བཀྲ་ཤིས་བདེ་ལེགས། ནེ་པཱལ་རྒྱལ་ཁབ་ཀྱི་ཡུལ་ཡུལ་ལ་བྱུང་བ་ཏུ་པ་ཀ་ག་ག་ཨའུ་ཨུ་རུ་ཨ་ཞང་ཨ་ནི་ཚེ་ང་ཚ་ལི་གང་པོ་ཏུ་ར་ཀྱ་ནེ་ཏེན་ཕྱི་རྒྱལ་གྱི་སང་ལུང་པ་སྣ་ཚོགས་ལ་ཕྱག་ལེན་སྣ་ཚོགས་གནང་ནེ་ཏེན་བྱུང་བ་ཏུ་ཤ་ར་འུ་ཇུ་ནུབ་ཨི་ཇུ་ནུབ་ཚེ་ང་ཚ་ལི་ཏི་རི་ལ། གོམ་ཤོག་ལ་ང་ལྷག་པ་བསྟན་འཛིན་བླ་མ་ཤར་པ་གི་སྙིང་ཐག་ནེ་བཀྲ་ཤིས་བདེ་ལེགས་ཞུ་ཨིན། ཧ་རིང་དེ་ཤ་ར་འུ་ཇུ་ནུབ་དང་ཨི་ཇུ་ནུབ་ཚེ་ང་ཚ་ལི་ལྷན་ངེ་ཏི་བ་ལ་གོ་ཁྲེ་མ་ལང་ཁེ་ནེ་ཡང་ན་གཏམ་ཡན་པ་མ་རྒྱ་ཁེ་ནེ་ཏེན། དི་སི་ནང་གོ་མ་ལ་ཡ་པར་ཅིང་པ་ལ་པོ་ག་ན་ཏི་པར་ཅིང་པ་ལ་གང་གང་ཊིག་ཊོག་གི་བི་ཌི་ཡོ་ཏི་བ་ཟོ་ནེ་ཏེན་དུ་ཁེ་ནེ་ཏེན། ཏི་རི་ལ་གོ་ཁྲེ་ལ་ངུ་གི་ན་སམ་ཏང་ནེ་ཏེན་ཏུ་གོ་བི་ཌི་ཡོ་ད་ཟོ། འོང་ཡོང་བ་པས་ཏེ་ཨ་རིང་དེ་གཏམ་ཉེ་ཡ་མ་རང་ཀི་རུ་ཀི་ཏྲ་རི་ཀ་ནེ་བའི། ཨ་རིང་དེ་དག་པོ་ཤར་བ་མི་མང་ནང་ལ་གོ་ཁྲེ་ལང་ནེ་དག་པི་ཀི་ཤོ་རི་ཀི་མིན། མི་མང་པོ་སི་སི་མང་པོ་གི་གདོང་ལ་ཕེལ་ཁེ་ལུ་ཀི་ལས་འཛིན་པ་ཨ་ཅོ་བསམ་གཏན་ཤོ་རི་ཀི་སྐོར་ལ་ཉ་ཀི་སེམས་ལ་འོ་ཏུ་གཏམ་ཉེ་ཏི་བ་ཞོ་གུ་ཀི་ཏྲ་རི་ཀ་ཝིན། དག་པོ་ཤར་བའི་ནང་ལ་ཏི་རི་སི་ན་ཏི་རི་གོ་ཁྲེ་ལང་ངུ་ཀི་ཕྱག་ལེན་ལ་ཡོན་ཏན་མང་མང་བོ་ཏུ་ཚ་སི་ཀི་ཁ་མུ་ཀི་མི་གི་མིན་འདི་ནུ་ཡིན་སིན་ཨ་ཅོ་བསམ་གཏན་གི་མིན་འདི་གོམ་ཤོག་ལ་གི་ནོ། ཡིན་དོ་ཡ་ཉ་ཀི་ཨ་ཅོ་བསམ་གཏན་ལ་ཙ་ལ་ཞུལ་མ་ཁེ་བའི་ཁྲེ་མ་ཁེ་བའི། ཁྱ་སི་ན་ཨ་ཅོ་བསམ་གཏན་གི་ནེ་པ་ལི་ཕི་ལིམ་ཏི་བ་ལ་ཙེ་ནོ་ངོ་ཀི་བི་ཌི་ཡོ་ཏི་བ། ཏུ་ར་ཁེ་ནེ་ཏེན་དག་པོ་ཤར་བ་མི་མང་ཏི་བི་ཚོགས་པ་ཏི་བི་ཀི་འགོ་བཙུགས་ཀི་ལས་རིམ་ཏི་བ་ལ་ཨ་ཅོ་བསམ་གཏན་གི་གོ་ཁྲེ་ལང་ངུ་ཀི་བི་ཌི་ཡོ་ཏི་བ་ལྷབ་རིམ་པ་ལ་ཏི་བི་ཌི་ཡོ་ད་ཚ་སི་ར་ཚ་སི་ལྷན་མོ་ལང་ངུ་མི་མང་པོ་སི་སི་མང་པོ་ལ་གོ་ཁྲེ་ལང་ངུ་ཀི་གཏམ་ཉེ་ཏི་བ་ཚ་སི་ར་ཚ་སི་ལེ་མོ་སེམས་ལ་འདྲོག་ཏི་རི་ཀི་ཀ་ཀི་རུ་ཁ་ལི་བི་ཌི་ཡོ་ཏི་བ་ནོ། ང་ལ་ཁྲ་ས་འོ་སི་ང་ཁྲིག་པའི་འོ་དོ་བ་ལ་ཨ་ཅོ་བསམ་གཏན་གི་གོ་ཁྲེ་ལང་ངུ་ལ་ཟོ་ནོང་གུ་ཙུམ་ནེ་ཟོ་ནོང་གུ་ཀི་གཏམ་ཉེ་ཏི་བ་ཁྲིའུ་ཀི་དེབ་ཏི་བ་ཀི་ཏབ་ཏི་བ་ཉ་སང་ལྷའུ་ཨིན། ཏི་ནང་ལ་སང་ཨ་ཅོ་བསམ་གཏན་གི་ཚ་སེ་རང་ཚ་སེ་གོ་ཁྲེ་ལང་ངུ་གཏམ་ཉེ་ཏི་བ་ཁྲི་ནང་ནེ་ཏེན་མི་བང་ངི་ལ་ཏུ་ཀི་ཡོན་ཏན་ཏི་བ་ནང་ནེ་ནོ། ཨ་ཅོ་བསམ་གཏན་ཧ་རིང་དག་པོ་མི་མང་པར་ལ་ཨ་ཅོ་བསམ་གཏན་ཞུ་ནེ་མེ། ཡིན་དོ་ཡ་དག་པོ་མི་གི་གཟུགས་ཏི་ཀ་ན་འགྲོ་མི་སི་ཡང་དག་པོ་མི་སེམས་ཏི་ནམ་སང་ན་མོ་འགྲོ། ཏི་ཐོབ་ཀི་ཨ་ཅོ་བསམ་གཏན་ཧ་རིང་དག་པའི་པར་ལ་ཞུ་མི་སི་ནང་ཨ་ཅོ་བསམ་གཏན་གི་སེམས་ད་ན་དག་པའི་པར་ལ་རང་ཞུ་ནེ་བ་དག་པོ་ཏི་རི་ཀི་སྙིང་སྙིང་ལ་དག་པོ་ཤི་རི་སེམས་ལ་རང་ཨ་ཅོ་བསམ་གཏན་ཞུ་ནེ་བ་སི་གོ་སོང་ཨ་ཅོ་བསམ་གཏན་གི་ཏི་ཟོ་ནོང་གུ་གོ་ཁྲེ་ལང་ངུ་ལ་ཟོ་ནོང་གུ་བི་ཌི་ཡོ་ཏི་བ་ནེ་པ་ལི་ཕི་ལིམ་ཏི་བ་ཀི་བི་ཌི་ཡོ་ད་ལྷའི་འདྲོག་རིམ་པ་ལ་ཏི་ལྷ་ས་ལེ་སིང་ཏོ་རོང་སང་ཨ་ཅོ་བསམ་གཏན་དེ་ཙ་ལ་རང་ཡང་ན་ཉི་རེ་པ་ལ་རང་ཞུ་བ་སི་རུ་ཀི་ཏུ་ཀོ་ནོ་གི་ནོ། ད་ཨ་ཅོ་བསམ་གཏན་གི་འོ་དོ་ཀི་ན་ཏེན་གོ་ཁྲེ་ལང་ངུ་ཀི་ཕྱག་ལེན་གི་ཆོག་ཟུར་དག་པོ་ཤུ་རི་མིན་ནེ་པཱལ་རྒྱལ་ཁབ་ལ་ཏྲ་མིན་ན་ཀི་ནན་ཕྱི་རྒྱལ་ལ་སང་ད་ས་བང་ངི་ལ་ཕེལ་ཁེལ་བའི། ཏུ་ཀོ་ཀི་ཡོན་ཏན་མང་མོ་འོ་ཏུ་མི་ཏུ་ཀོ་ཀི་མི་ཁ་མོ། ཧ་རིང་དག་པའི་པ་ལ་ཞུ་མི་སིན་ཙ་ཡི་སིག་སེམས་ལ་སྡུག་བསྔལ་ས་ལོང་ངི་ནོ། ད་སྡུག་བསྔལ་ཀྱང་རང་ས་མེང་ནོ། ད་ཨ་ཅོ་བསམ་གཏན་གི་ལ་ཏྲེ་ནེ་ཏེན། བཀའ་བརྒྱུད་ཤར་བ་རིག་གནས་ལྟེ་བ་ཧི་མ་ལ་ཡན་ཤར་པ་ཀལ་ཅར་གི་ལོ་རིམ་དག་པོ་ཤར་བ་མི་མང་ཏེ་རི་གི་ལོ་བསམ་པ་ལོ་གསར་གི་དུས་མཆོད་ཀྱི་དགའ་སྟོན་ལ། བསམ་གཏན་ཤར་པ་སྨྲི་ཏི་བྷག་ཏི་ཏོ་ཀ་ལ་སི་ནེ་ཏེན་འགྲན་བསྡུར་གྱི་ལས་རིམ་དག་པོ་ཤུ་རི་གཏམ་ལ་རང་ཤུ་རི་གི་གཏམ་ཉིད་སི་གི་ལེ་མོ་ལོབ་ཀྱི་ན་སང་ཡང་ན་གཏམ་ཉིད་ལོབ་ལ་ཁ་ཤོག་གི་འགྲན་བསྡུར་གྱི་ལས་རིམ་ཏི་བ་འགོ་བཙུགས་ནེ་ཏེན་ཨ་ཅོ་བསམ་གཏན་གི་ལ་ཏྲེ་ནེ་ཏེན་ཐུག་ཀེ་ནེ་ལས་རིམ་ཏི་བ་འགོ་བཙུགས་ནེ་འོང་ཡི་བའུ་སང་བའི། ད་འདི་ལྟར་མིན་ད་ཀེ་ནེ་ད་ཨ་ཅོ་བསམ་གཏན་གི་ཆེ་ཏེན་ལུ་ལམ་ཏི་བ་ཨ་ཅོ་བསམ་གཏན་གི་ཀུན་རྫོབ་གུ་ཕྱག་ལེན་ཡོན་ཏན་ཡམ་པ་ཏི་བ། ཏི་ལམ་ལ་དག་པོ་གཞན་དག་ཏི་བ་སང་ཧོང་གོ་གི། ད་ཉ་སི་རུ་ཏི་གང་ཡིན་སི་སིན། ད་དག་པོ་ཤུར་བའི་ནང་ལ་འདི་གོ་ཁྲེ་ལང་ངུ་གི་ལས་འཛིན་པ་ཏི་བ་ཚ་སེ་ར་ཚ་སེ་སྐོར་མོ་བ་སི་གོ་སོང་། ད་ཡིན་དོ་ཡང་ད་ཨ་ཅོ་བསམ་གཏན་ཞུ་མི་སིན་ཨ་ཅོ་བསམ་གཏན་སྟེང་ལ་ཨ་ཅོ་པ་སངས་བཀྲིས་ཤར་པ། juneno. Acho pasang ti sher pasang Nepali film nga chetrala mimang tiriki ngoshu, mi nala khelji dabu shuri nala. Acho pasang ti sher pata na yang Nepali film art director ki kosa thomne den chaklen nongi film ne we. Ta acho pasang ti dakpi shuri, dukla shuri tamla sina phala Nepali tamla ti mangshi mimang la gwathel langgu yana tugu film tiwa tsiap ki chaklen tiwa nang ne film ne wasi gusung. Ta Nepali tam nyela la mina kena da shuri tam nyela sang mimang tiri la gwathel lang keu za. Titup ki dakpi shuri tam nyela sang gwathel langgu tugu ki lazim tiwa. Mangu sisi mangu dakpi ki da dengu ki to. Ta tsuken giwa, kangken giwa, dengu ji. Yan dugo la, dugo gwathel langgu padi yan den wotu janda tiwa tanda bangi ye thong wa. Tila sisi, tila continue, tila tirma keu yin sisi, tila takula support mene den. Shara mimang tiri ki support mene den, tila continue tirma keu. Tiri ki chokna su rokram yana support chung sung sisi, inji minji. Achu samden ki cheten gu lamla su san doke ki inda achu samden tso ki yanden wotu achu samden ki tso ki gwathel langgu khal ki mi to atane ta myang ju siru sano ki no. Ya sanang dakpu tiri ki dakpu shara mimang tiri ki rokram chung sung support chung sung sisi. Achu samden tsoi ki minda ngin achu samden chindo gwathel langgu lazim ba yaba tiwa sang dakpi ki deng khe ki. Ta inda achu samden ki chokno sur Nepali tamno sang caricature tiwa mangmu sisi mangmu kena den film ne wa turang kena den tamnye, sasena sase lo dimbu, sasena sase tamnye lemu tiwa kena den gwathel lang film ne wa. Gwathel langgu la dakpi ki mimang shu ki ta kalakar yama ta ki kangsi sin tila mila kangsi pa, tamnye melo kiru chindo, tamnye melo tiwa kena den gwathel langgu chindo. Tswa tum tiwa la ne gwathel langgu chindo, sang mangshi lazim ba tiwa ki tugu kiru sang tong sung. Tugu minda kene dakpi tamnye lemu rang lamne ten. Fan thao tamnye tiwa rang lamne ken. Dakpi nangla woto tamnye tiwa rang kene ten sang mila gwathel lang khe ki. Titup ki ta dakpi sang tsu kene gina ta achu samden chindo lazim ba tiwa. Dendula ta dakpi sharpa comedian talent dendur tiwa kyang giwa, competition tiwa kyang giwa. Tu kya sinang tsai lemu kiten dendo gina, tu kya sin tsai dakpi lazim ba tiwa yar tengkhe kide, yar yana ki kide asi gusung ta gide no gino. Tu kena den ta dakpi dendur tiwa comedian talent competition tiwa kya sung si tia sur tendu lazim ba tiwa la dakpi ki dalza kena den dakpi ki support kena den gomala ga sung sisi. Achu samden ki chedan lam tiwa la, achu samden ki kyunzoku yanden tiwa, inji miji, dakpi ki sang langtup ki. Misia, ta achu samden dra gomala tangba ngola gwathel langgu ti achu samden, samden sher patra in lo yamba sung melo siru. Tirang misia, yamba ti lung dakpi simi kete no gino. Titup ki sali nyimala. Achu samden doka yanden wotu achu samden doka gwathel langgu la yanden wotu dakpi janda tiwa la dakpi tiri ki support kena ten gomala tin doke sung sisi. Tongsan dakpi ki shuri min tiwa mimang ki dola dongla fel ki dende sine shuino. Ta inda dakpi shuro lungba la, chigel lungba bangila dakpi shuri ki min jakhelo sidia da dakpi sharo lungbi min jakhelo sidia dakpi sharo rain. Kangli Chomolengmo khala ziane den mimang ki goma kene zego ki dakpi sharwa. Dakpi shuri zo sile sila dakpi lungba Nepal sine den Jambuling la ngotot fel kheli ti dakpi sharo rain. Ta di neta la digi kangse bala phin wotu janda tiwa la. Dakpo shara mimang tiri ki dak dui chok no sur. Sok, dakpi ki support ki goji, rokram ki goji, sina shok. ཅི་ལ་སི་བར་ཆིང་བར་ཆིང་གོ་ཏྲ་ལ་ངོ་ལས་ཟིན་པ་དེ་བ་བའོ་ཆིན་དེ་ཐོང་ཡིན་ནོ། सामाजिक सञ्जाल དེ་བ་ལ་ཡུ་ཊུབ་དེ་བ་ལ་དག་པའི་ཤོར་བ་གཞན་དོ་དེ་བ་གི་བི་ཌི་ཡོ་སྣ་ཚོགས་དེ་བ་བཟོ་ནས་དེན། གོ་ཏྲ་ལ་ངོ་གི་བི་ཌི་ཡོ་དེ་བ་བཟོ་ཕེའུ་སང་ངོ་ཐོང་ཡིན་ནོ། ད་དེ་བ་ལ་རང་ཀོན་ཊི་ནིའུ་བི་སོང་། ཡང་ན་བར་ཆིང་བར་ཆིང་བ་ལ་དུ་གོ་གོ་ཏྲ་ལ་ངོ་གི་སི་རི་ཡལ་དག་པའི་ཤོར་རི་གཏམ་ཉིད་ཀྱི་སི་རི་ཡལ་དེ་བ་སང་བཟོ་སོང་སི་སིང་ལས་མ་གི་གོ་མ་ལ་ད་ཨ་ཆུ་ཨང་རྒྱལ་ལུ་ཤོར་པ་ཨང་ཉི་མ་ཤོར་པ་ཁོའི་ཀྲང་གི་ཕྱི་རྒྱལ་ལ་བཞུགས་ནས་ད་སང་རྒྱག་དང་གཅིག་ལ་ཕོག་དང་གསུམ་སི་རུ་གི་མིན་སྦྱར་ནས་དེན་ཁོའི་ཀྲང་གི་སང་ཨེ་པི་སོཌ་ཨེ་པི་སོཌ་བཟོ་གནང་ནས་ཕེམ་ནས་བའི་དེང་ཚ་སི་ར་ཚ་སི་ལས་མོ་བི་ཌི་ཡོ་དེ་ལྷན་མི་ལོང་གི་བི་ཌི་ཡོ་དེ་བ་བཟོ་ནས་ཕེམ་ནས་བའི་གོ་ཏྲ་ལ་ངོ་ལྷན་མི་ལོང་བི་ཌི་ཡོ་དེ་བཟོ་ནས་ཕེམ་ནས་བའི་ངང་འདི་པ་ལ་དག་པའི་ཨང་ཉི་མ་རྒྱལ་ལུ་ཤོར་བ། ཁོ་སང་དེ་སྐོར་ལ་རྩ་ཡི་ཡང་ནི་འོ་ཏུ་མི་ཤིན་དུ་ཡི་ཐོང་ཡིན་ནོ། གཞན་ན་ནང་ལ། དུ་རང་ཡང་ན་ཁོང་པོ་ཁྲེ་གི་དལ་ད་དེ་བི་སང་ཡུ་ཊུབ་ལ་བི་ཌི་ཡོ་དེ་བ་དེ་ཡང་ན་དེ་དག་པའི་ཤོར་རི་ལས་རིམ་དེ་བ་ལ་གོ་ཏྲ་ལ་ངོ་གི་ལས་རིམ་ཆེ་དེ་འདུག་གི་བི་ཌི་ཡོ་དེ་བ་ཡུ་ཊུབ་ལ་ཐོང་ཡིན་ནོ། ད་ཨོ་དེ་དག་པའི་ལས་རིམ་ལ་དག་པའི་འགོ་ཚུགས་ལས་རིམ་ལ་ལྟར་མིན་ད་ཀྱི་ན་དེན། དག་པོ་ཤོར་བ་གོ་ཏྲ་ལ་ངོ་ཀ་ལ་ཀ་དུ་བི་གི་ཨེ་པི་སོཌ་ད་དག་པའི་སི་རི་ཡལ་དེ་བ་བཟོ་སོང་སི་སིང་ཨེ་པི་སོཌ་ཨེ་པི་སོཌ་ལ་སི་རི་ཡལ་དེ་བ་བཟོ་སོང་སི་སིང་། རྩ་ཡི་ཚེ་ན་ལས་མོ་གི་ཆུ། ཉ་གི་སེམས་ལ་དེ་ད་དུ་གོ་གི་གོ་ཏྲ་ལ་ངོ་ལས་ཟིན་པ་ཀ་ལ་ཀར་དེ་བ་ལ་དེ་དེན་དུ་ལ་དེ་ཀོམ་པི་ཊི་ཤན་ཡིན་སི་གོ་སོང་། ཤར་པ་ཀོ་མི་ཌི་ཡན་ཊེ་ལེན་ཊི་ཀོམ་པི་ཊི་ཤན་ཤིན་ཏུ་ཡི་འགྲན་བསྡུར་རི་བཞུགས་གོ་སི་རུ་གི་ན་སམ་བཏང་ནས་བ་ད་དེ་དེ་ཚོ་གི་ལས་རིམ་བཞོག་ཁེ་གི་དེ་དེ་དག་པོ་ཤར་བ་མི་མང་དེ་བས་ཀྱི་སོ་པོར་ཊི་ཡང་ན་རོགས་རམ་བྱུང་སོང་སི་སིང་དིང་གི་ཁེ་གི་སི་ནས་ཞུ་ཡིན། ད་དེ་རང་ཡིན། ད་ས་ལི་ཉི་མ་ལ་སང་ཉ་གི་སང་ཉ་གི་ཕྱོགས་ན་ཐུ་བུ་ཚོ་ཡི། ད་ཡོ་ཡོ་ཨ་ཆོ་བསམ་གཏན་གྱི་ཚོ་ཡི་རང་གི་ཐུབ་ཀྱི་སི་དེ་དེ་དག་པའི་ན་སམ་བཏང་ནས་དེ་ན་སམ་གཏོང་ཏྲ་མི་སི་ཡང་དེ་ཤ་ག་དག་པོ་འགྲོ་མི་ཁེ་ངང་འགྲོ་མི་ཁེ། ཡིན་ད་ད་ལྟ་བང་ཡི་བྱུང་བ་ཆུ་ད་དུ་གོ་ཡན་དེ་ནི་འོ་སི་ནང་དག་པའི་སྤང་ལ་ཡན་དེ་ཆེ་དེ་མ་ཐོ་ད་ལྟ་དེ་བ་སང་འོ་ཆུ། ད་ཨ་ཆུ་ཨང་རྒྱལ་ལུ་ཨང་ཉི་མ་ཁོའི་ཀྲང་གི་ད་ཡུ་ཊུབ་དེ་བ་ལ་ཡང་ན་སམ་ཇི་སོང་ད་བི་ཌི་ཡོ་དེ་བཟོ་གནང་སོང་དུ་ར་ཡིན་ན་ཉི་མ་རྒྱལ་ལུ་ཨང་ཉི་མ་རྒྱལ་ལུ་སང་དུ་གི་ན་དེ་བི་ཌི་ཡོ་དེ་བར་ཆིང་བ་ལ་ཕེས་བུག་ལ་ཊིག་ཊོག་ལ་དུ་གོ་བི་ཌི་ཡོ་དེ་བཟོ་ཡིན་བའོ་ཅི་འདི་སང་མཐོང་སོང་། ད་ཉ་ཕྱོགས་ནོ་སང་ཉ་གི་སང་བར་ཆིང་བར་ཆིང་ཊིག་ཊོག་ལ་བར་ཆིང་བར་ཆིང་ཕེས་བུག་ལ་སང་ཉ་གི་སང་བཟོ་ཡིན་བས། ད་ཤར་བ་མི་མང་དེ་རིགས་ཀྱི་ཉེ་འུ་སང་གནང་ནས་བས་ཤེར་སང་གནང་ནས་བས། འདི་དོང་སང་ལས་སིང་ང་ལ་སང་སེམས་ལ་ཚ་སི་རང་ཚ་སི་ག་ལ་འོ་ན་དོང་སང་ཉ་གི་ལས་མོ་ཀྱི་གོ་གི་དོང་སང་གོ་ཏྲ་ལ་ངོ་གཏམ་ཉི་དེ་བ་བཙུམ་ནས་དེན་ཆ་དེ་ངོ་གི་སུ་ན་སམ་དེ་བ་ཉ་གི་སེམས་ལ་སང་བས། ད་ཉ་གི་ཐུ་བུ་ཚོ་ཡི་ཉ་སང་བར་ཆིང་བར་ཆིང་ཀེ་རི་ཀེ་ཅར་སི་གོ་སོང་མི་གི་འོ་རུ་གི་ལུང་སེ་ཏུ་སི་གོ་སོང་མི་གི་འོ་རུ་གི་ལུང་སེ་ཏུ་གི་ལ་བར་ཆིང་བར་ཆིང་ཉ་སང་གིན་བས་ཡང་ན་དེ་དེ་སློབ་ཡིན་བ་སི་གོ་སོང་ད་ད་དེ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 ་ང་ལ་ཕི་རི་ང་ལ་ཆུང་གུ་དུ་ཆུ་དེ་ལ་ཉ་སང་དེ་བ་ཊྲའི་གིན་བས། ད་མི་ར་སུམ་ཚོ་བཞི་ཚོ་གི་དེ་ཉ་གི་སང་གི་ཁེ་གི་དོང་སང་དེ་སྣ་མོང་མོ་ཀི་རུ་དེ་ཉ་གི་ཊྲའི་གི་ཡིན་བས། ད་ལས་མ་ལམ་ནས་དེན་ཊྲའི་ཀེ་ནས་དེན་རང་ལྷན་གེ་དེ་བ་ལ་ཆ་དེ་འདུག་སི་རུ་དེ་ཉ་གི་ན་སམ་ཡིན་ཉ་གི་སེམས་ལ་བས། དེ་ཐབས་ཀྱི་ཉ་དེ་ཉ་གི་ཕྱོགས་ན་སི་རུ་ཡིན་སི་གོ་མ་ལ་དག་པའི་གི་ལོ་གསར་གི་ལས་རིམ་དེ་བ་ལ་ཡང་པོར་ཁ་ལ་དག་པའི་གང་རྒྱུ་ཆེ་རོ་ཡིན་དེ་བ་གི་འགོ་ཚུགས་གི་ལོ་གསར་དེ་བ་ལ་བར་ཆིང་བར་ཆིང་ཉ་གི་སང་དལ་ད་དོ་གི་མོ་ལ་དུ་གི་ན་དེན་ཨིས་ཊེཇ་ལ་གོ་ནས་གོ་ཐ་དེ་བ་ཙ་ཙ་ཙུ་ཙུ་ལང་ནས་བས། མང་ཤོས་ཡང་པོ་ལ་བཞུགས་དོ་ཤར་བ་མི་མང་དེ་བ་ལ་ཐུགས་རྒྱལ་སོང་འོ་ཇུ། ད་ཏོ་ར་གི་ན་དེན་ཡུལ་ལ་སང་བར་ཆིང་ཡུལ་ལ་སང་སྒྲུབ་བྱེད་ཅིན་དོ་དུ་གོ་ལས་རིམ་སྣ་ཚོགས་དེ་བ་དུ་གོ་དུ་བ་འགོ་ཚུགས་པ་ལ་ཉ་སང་ཨ་ཐི་པ་ལ་གོ་ནས་དེན་བར་ཆིང་བ་ལ་གོ་ཏྲ་ལ་ངོ་གཏམ་ཉི་དེ་བ་ཀེ་ནས་དེན་ལས་རིམ་དེ་བ་ལ་དུ་ཀེ་ནས་དེན་མི་མང་དེ་རེ་ལ་གོ་ཏྲ་ལ་ངོ་གཏམ་ཉི་དེ་བ་ཀེ་ནས་དེན་ཆ་དེན་རུ་གི་ ལ་ག་དེ་གོ་མ་ལ་སང་ཉེ་སང་ཀྱ་ཀྱ་ཝིན། ད་འདི་ལྟར་མི་ན་ཀི་ནེ་ད་ཉེ་གི་སེམས་དེ་གང་ཤེས་ཤིང་དག་པའི་ཤུ་རི་གཏམ་དེ་བ་དག་པའི་ཆོ་འགྲོ་ལུགས་ཀྱི་ད་ན་དང་དེ་བ་ལ་ཡར་རྒྱས་གཏོང་གི་སི་དེ་གོ་མ་ལ་ཀྲིག་པའི་བ་ན་གཞུང་རང་ནས་མ་ལ་འོ་དོ་གཏམ་ཡིན་སི་གོ་སོང་། ད་གོ་མ་ན་གཞུང་རང་ཡུལ་ལ་འོ་དོ་བ་ལ་སང་དག་པའི་སོ་ལོ་ FM ལ་ཏུ་ར་ཀེ་ནེ་དེན་སོ་ལོ་ FM ལ་ཤུ་རི་ལས་རིམ་དེ་བ་ལ་སང་དེ་བ་ལ་ཉེ་རང་ལ་དེ་ལས་རིམ་དེ་བ་ལ་དག་པའི་ཤུ་རི་ལས་རིམ་གཏོང་གོ་རིམ་པ་ལ་ཉེ་རང་ལ་ན་ཀྲེང་ག་མེ་ཟ་ཁང་པ་དག་དུས་ས་མ་སོ་སོང་། ད་མ་འགལ་སོང་། ད་མ་དེ་ལས་རིམ་བཏང་ནེ་དེན་ཁང་པ་ལོག་གོ་དེ་མི་སིང་ཉེ་རང་ལ་དེ་ལ་ཁྱབ་སང་ཡང་ན་འོང་ད་ནི་གང་མེ། དེ་སྟིང་ལ་སང་ཉེ་རང་ཡམ་བུར་ཁ་ལ་སང་ཨ་ནེ་དེན་ཡམ་བུར་ཁ་ད་དེ་དུ་རིམ་པ་ལ་སང་གོ་མ་ལ་ SBC 94 FM སི་ནེ་དེན་ཨ་ཅོ་ཀྲུང་ལ་དེན་དེ་ཤུ་རུ་ཀི་ཤུར་པི་ན་ས་སི་ནེ་དེན་ལས་རིམ་འགོ་བཙུགས་གནང་ནེ་འོ་དོ་དེ་དུས་ཚོད་ལ་དེ་ཨ་ཅོ་དེ་འདྲི་གི་ལས་རིམ་དེ་གྲ་སྒྲིག་གནང་ཡིན་བས། འོ་དོ་རིམ་པ་ལ་ཨ་ཅོ་དེ་འདྲི་ཨ་ལ་ཡི་ཞིག་དེ་ SBC ལ་གང་སྲིད་པ་ཕྱག་ལས་གནང་སོང་། དེ་སྟིང་ལ་ཨ་ཅོ་དེ་འདྲི་བ་ཕྱི་རྒྱལ་ལ་ཕེའུ་གི་ཕྱག་ལས་ཁྱི་ལོ་སྟོབས་ཀྱི་དེ་ཨ་ཅོ་དེ་འདྲི་གི་ཕྱག་ལས་དེ་ང་ལ་བཏང་བཞག་གནང་སོང་། ད་མ་དེ་སྟིང་ལ་ཉེ་གི་སང་དེ་ཨ་ལ་ཡི་ཞིག་ཤུ་རི་ལས་རིམ་དེ་བ་བཏང་ནེ་དེན་བ་ཡིན། དེ་སག་ལ་སང་ཉེ་རང་ལ་སང་དུ་གི་ཀྲེང་ག་རང་སོ་ནེ་དེན་ཡང་ན་ཏ་ལབ་རང་སོ་ནེ་དེན་ཉེ་རང་གི་དེ་ལ་ག་མ་ཀྱོང་ཡིན། ཉེ་རང་གི་ད་ཤག་སི་གོ་སོང་། ཡུལ་ན་སུར་ཡམ་བུར་ཡམ་བུར་ན་སུར་ད་ཕྱི་རྒྱལ་ལ་སི་གོ་སོང་། ཕྱི་རྒྱལ་ལ་སང་བ་ནེ་དེན་པར་ཅིང་པར་ཅིང་ལའིབ་ལས་རིམ་དེ་བ་ཀྱིན་བས། དེ་ལ་ཉེ་རང་ལ་གང་མེད། ཉེ་རང་ལ་འོང་ཁྱབ་སང་དེ་བ་དེ་ལ་གང་མེད། ཉེ་རང་ལ་དེ་གང་ཡིན་སི་སིང་། ཉེ་རང་ལ་དེ་གང་ཡིན་སི་སིང་དག་པའི་ཤུ་རི་གཏམ་དེ་བ་ཉམས་ན་འགྲོ་ཞུ་དུ་མེད། དེ་ལ་ཡར་རྒྱས་གཏོང་གི་སི་རུ་ན་བསམ་དེ་རང་བཏང་ནེ་དེ་ཉེ་རང་གི་དུ་ཧུར་ཐག་རྒྱབ་མི་སེང་། འདི་ལ་ག་ཁེ་ན་དེན་ཀྲེང་ག་བཟོ་གོ་གི་སི་རུ་ན་བསམ་དེ་མེད། ད་ད་ཉེ་གི་སང་པེཇ་འགོ་བཙུགས་ནེ་བ་ད་བི་སྭ་ཤར་པ་ཨ་ཝཱས་འཛམ་བུ་གླིང་ཤུར་བའི་སྒྲ་སྐད་ཟེར་ནེ་དེན། དེ་ལ་རང་ད་ཤུར་བའི་ལས་རིམ་དེ་བ། དེ་ལ་དེ་ཡན་པ་གང་ཡན་པ་མི་རིགས་ཀྱི་ལས་རིམ་དེ་བ་མི་ད་གི་ནེ་ཤུར་བའི་ལས་རིམ་དེ་བ་ལ་རང་ཤུར་བའི་གཏམ་གྱི་ལས་རིམ་དེ་བ་རང་ཤུར་བ་མི་མང་དེ་བ་ལ་ཕན་ཐོགས་ཀྱི་ལས་རིམ་སྣ་ཚོགས་དེ་བ་རང་དེ་པེཇ་ན་སུར་ཞོག་གོ་གི་གྲ་སྒྲིག་ཀྱང་བས། དུ་ར་ཀེ་ནེ་དེན་ཡུ་ཊུབ་ཅེ་ནལ་ལི་སང་བས། The Voice of World Sherpa, The Voice of World Sherpa ཟེར་ནེ་དེན་ཡུ་ཊུབ་ཅེ་ནལ་སང་ཁ་ཕེང་བས། དེ་ལ་སང་ལྷན་རྒྱས་དེ་བས་ཀྱི་སབ་སི་ཀ་རའིབ། ཨིན་ཇི་ལ་དེ་སབ་སི་ཀ་རའིབ་ཟེར་ན། ད་དག་པའི་ཤུ་རི་གཏམ་ལ་དེ་ད་དེ་ལ་དེ་ཉེ་བོ་སི་གོ་སོང་། ཉེ་བོ་ནང་ནེ་དེན་དེ་སབ་སི་ཀ་རའིབ་ལ་ཀི་ལིག་གནང་རོགས་གནང་། དུ་ར་ཀེ་ནེ་དེན་དེ་སབ་སི་ཀ་རའིབ་ཀྱི་ཕེ་ཚ་གི་ལ་ལོང་ཏི་ལུག་ཅི་འདོད་ཀྱི་ན་དེ་ལ་སང་ཙིན་སི་རེ་ནེ་ནེ་དེན་ཀྲིང་ཀྲིང་སི་རེ་དེན་ཏིལ་ནང་སིང་། ཉེ་གི་བཟོ་བི་ཌིའོ་དེ་བ། ཉེ་གི་བཟོ་ལས་རིམ་དེ་བ། ས་ལ་ཏེ་རེ་སི་ན་གོ་མ་ལ། མི་མང་ཨ་ཅོ་ཨ་ཡི་ས་སུ་ཡི་སི་ནང་གི་གང་སྲིད་པ། ཕེ་སི་བུག་ལ་ཡང་ན་ཡུ་ཊུབ་དེ་བ་ལ། ཏེ་རེ་སི་ན་གོ་མ་ལ་ཁྱེད་ཀྱི་འོང་ཁྱེད་ཀྱི་སི་ནེ་ཞུ་ཡིན། ད་བི་སྭ་ཤར་པ་ཨ་ཝཱས་ཀྱི་ཕེ་སི་བུག་པེཇ་ལ་རང་པེཇ་ལང་ཏེ་རིག་གི་ཉེ་བོ་ནང་ནེ་དེན་ལའིཀ་ཀྱི་རོགས་གནང་། ད་འདི་ལ་དེ་ད་དག་པའི་ལས་རིམ་དེ་བ་འཛམ་བུ་གླིང་ལ་ཞོག་དོ་ཤུར་བ་མི་མང་ཏེ་རིག་གི་གདོང་ལ་ཕེལ་ཇི་དོ་ལ་ཏེ་རིག་གི་འདི་བི་སྭ་ཤར་པ་ཨ་ཝཱས་ཀྱི་ཕེ་སི་བུག་པེཇ་ལ་ཤེར་སང་ཀྱ་ནང་སོང་སི་སིང་ཉེ་གི་བཟོ་ལས་རིམ་དེ་བ། ཡང་ན་ཉེ་རེ་གི་སི་གོ་སོང་། ང་ཏར་མེ་ན་གི་དེ་ནང་ལ་སང་དལ་ཟ་བོ་ངེ་བ། དག་པའི་རྒན་ཁྲ་གི་ས་གོ་ལ་ཕྱག་ལ་གནང་བོ་དལ་ཟ་ཤར་བ་ཇན་ད་དེ་བ་བོ་ངེ་ཞུ་ནི་བ། ཁོའི་ཀྲེང་གི་ཕྱོགས་ན་སང་ལས་རིམ་དེ་བ་གྲ་སྒྲིག་གནང་ནེ་ཕེབས་ཡིན་བ་པར་ཅིང་པར་ཅིང་། ད་ནེ་པཱལ་ན་མ་སུར་སོ་ནམ་ཨང་སོ་ནམ་ཡང་གི་སི་གོ་སོང་། པོར་ཅུ་གལ་ན་སུར་ཨ་ཅོ་པེན་པ་གི་ལུ་ཤར་པ། ཇ་པན་ན་སུར་ཨང་ཕུར་བ་ཤར་པ། དུ་ར་ཀེ་ནེ་དེན་ཀོ་རི་ཡ་ལ་ཨང་རྒྱལ་ཚེ་རིང་ཤར་པ། ད་སའི་པྲས་ནོ་ག་རི་མ་ཤར་པ། ད་དེ་རོ་མ་ནི་ཡ་ཡུ་རོབ་ནོ་སུར་ང་ཉེ་གི་ཕྱོགས་ནོ། ད་ས་ན་སོང་ན་སུ་སུ་ལ་ཉེ་རང་ལ་ཐུགས་ཆོད་ཀྱི་དེ་བ་ལ་དེ་ཉེ་རེ་གི་ལས་རིམ་དེ་བ་བཟོ་ནེ་དེན་འོང་གོ་གྲ་སྒྲིག་ཁྱ་ནེ་བས། ད་དེ་དེ་ཉེ་རེ་དེ་ནམ་སང་ཀུན་མོ་ཞོག་ད་དེ་ལ་དེ་མཇུག་ཐ་མ་ཤག་ལ་ཉེ་རེ་གི་འདི་ལ་ཀོན་ཊི་ནིའུ་ཏེ་རུ་གི་གྲ་སྒྲིག་ཀྱང་བ་ད་ཐུབ་ཐུབ་ཤག་གི་ཉེ་རེ་གི་འདི་ལ་ཀོན་ཊི་ནིའུ་ཏེ་རུ་གི་གྲ་སྒྲིག་ཀྱང་ནེ་བ་ད་དེ་རིག་གི་ཉེ་རང་ལ་རོགས་རམ་གནང་རོགས་གནང་ང་། ཉེ་རང་ལ་གྲོང་གོ་གནང་རོགས་གནང་། ཐ་མ་པ་ག་ག་ག་ཨ་ཅོ་ཚམ་ཨའུ་ཨུ་རུ་ཨ་ཞང་ཨ་ནི་ཆང་ང་ཚ་ལི་ཏི་རི་ཀི་གྲོང་གོ་གནང་སོང་སི་སིན་ད་ར་ཉེ་རང་འོ་དུ་གོ་ཀི་ལས་རིམ་དེ་བོ་བཟོ་ནས་གོ་མ་ལ་འགྲོ་ཁེ་གི་དོ། མི་སེ་གྲོང་གོ་སང་མ་གནང་སོང་ཡ་གང་སོང་མ་གནང་སོང་སི་སིན་ཐ་མ་ཉེ་རང་སང་ཡར་དེ་མིན་ལ་མར་མར་དེ་ན་འདྲི་དེ་སིན་དེ་དུ་གོ་ན་སམ་ཡོད་བས། དེ་སྟབས་ཀྱིས་ཉེ་རང་ལ་ཡར་གངས་རི་ཆེན་མོ་ལོང་ཤག་དུ་གོ་གི་ལས་རིམ་དེ་ཁོ་ནས་འགྲོ་ཁེའུ་ལ། དེ་དེ་ཉེ་རང་ལ་གྲོང་གོ་དེ་བ། ཉེ་རང་ལ་རོགས་རམ་དེ་བ། ཧིན་ཇི་མི་ཇི་གནང་རང་གོ་གི། ད་ཉེ་རང་གི་དེ་འདི་གོ་རེ་ལོང་གོ་གཏམ་ཉེ་དེ་སང་ཨེ་པི་སོཌ་ཨེ་པི་སོཌ་བཟོ་ནས་དེན་བྱུང་སོང་སིན་སི་རི་ཡལ་མ་བྱུང་སོང་སི་སིན་གོ་རེ་ལོང་གོ་ད་པར་ཅིང་པ་ལ་པོ་ག་ན་དེ་གི་གཏམ་ཉེ་པར་ཅིང་པ་ལ་གང་སི་པ་བུ་ཆུང་པ་པ་བུ་ཆུང་གི་གཏམ་ཉེ། པར་ཅིང་པ་ལ་སམ་དི་སམ་དི་ནི་གི་གཏམ་ཉེ་འོ་ཐུ་གོ་ཐུ་གོ་ཏི་བ་ད་ཙུ་ཀེན་གི་བ། གཏམ་ཉེ་མེ་ལོ་ཏི་རྩ་བ་མ་གི་ར་གི་ན་གཏམ་ཉེ་དག་པའི་ཤུ་རི་ནང་ལ་རང་ཕན་ཐོགས་གཏམ་ཉེ་ཏི་བ་ཆོལ་ནས་དེན་དག་པའི་ཤུ་རི་ནང་ལ་འོང་གུ་ལ་ག་སྣ་ཚོགས་གི་རུ་གཏམ་ཉེ་སྣ་ཚོགས་ཏི་བ་རང་ཙུམ་ནས་དེན་ཏི་ལ་གོ་ཏི་ལང་ནས་དེན་རྫོབ་ཀི་ཁྲ་རི་ཁྱ་ནས་འོ་ཐོག་ད་དོ་ཟའི་ཤུ་ཡིན། ཉེ་རང་གི་ལས་རིམ་ཏི་རི་གི་ཟི་རོ་ནང་ན་སི་ན་དེན་ཏི་རི་ལ་དགའ་བསུ་ཞུ་ནོ་སྙིང་ཐག་པ་ནས་ཏི་རི་ལ་ཆུ་ཐུགས་རྗེ་ཆེ། བཀྲ་ཤིས་བདེ་ལེགས།